ཇུ་ལེ་ཞུས་ཏེ་ནང་ཏེ་ནེ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་སྐྱ་སེར་ལྷན་རྒྱས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ་ནང་འོ་ད་ཏེ་ནེ་མདང་ང་ཏང་ཡང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ང་ཏང་མཛད་རྣམ་ཀ་བོ་ཏེ་ནེ་མདང་སྐུལ་ཏམ་སྟེ་སྟིང་ནེ་ད་ཏེ་ནེ་ད་བཟོ་ཡི་ན་ཟ་མཁས་པ་སྟོན་པའི་མཛད་པ་ཞུ་ནང་མི་འདུག། འོ་ད་ཏེ་ནེ་ང་ཏང་ཅི་ཡིན་ཀྱག་ཟེར་ན་བཞི་པ་བོ་དང་པོ་སྐྱེ་བ་སྔོན་པོར་སྐྱེ་བའི་མཛད་པ། དགའ་ལྡན་ལྷ་ནས་འཕོ་བའི་མཛད་པ། ཡུམ་གྱི་ལྷུམས་སུ་ཞུགས་པའི་མཛད་པ། སྐུལ་ཏམ་པའི་མཛད་པ་ཟེར་ཏེ་ཧ་ལ་ལེ། ཏེ་ནེ་ཏེ་སྟིང་ནེ་ད་ཏེ་ནེ་གཞོན་ནུ་རོལ་རྩེད་དེ་ནོག་པ་ད་ལེ། ཏེ་ནེ་ད་གཞོན་ནུ་དོན་གྲུབ་ལྟམས་ས་མཛད་དེ་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ལྟམས་ས་མཛད་དེ། ཏེ་ནེ་ཡང་ང་ཏང་གཞོན་ནུ་རོལ་རྩེད་པོའང་ཏེ་ནེ་གཞོན་ནུ་རོལ་རྩེད་དེ་མཛད་པའི་ཡོད་དེ་ནོག་པ། ཁོང་ངི་མཛད་པ་ཏེ་ནེ་ཡང་དུམ་བུ་ཙོགས་པོ་ང་ཏང་གསུམ་ཞུ་ནང་ད་ཏེ་བོ་ང་ཏང་རྣམ་པ་ཞུ་ཆོག་པ། ཏེ་ཙོགས་པོ་གསུམ་འདུག་ཧ་ལ་ལེ། ད་ཅི་ཡིན་ཀྱག་ཟེར་ན། འོ་ཏེ་གཞོན་ནུ་རོལ་རྩེད་ལའང་ཡང་མཛད་པ་གསུམ་པོ་ཅི་ཡིན་ཀྱག་ཟེར་ན། འོ་ད་དང་པོ་བོ་ཏེ་ནེ་ང་ཏང་ཏེ་ཞུ་བ་ནོག་ཧ་ལ་ལེ། དཔེར་ན། རྗོད་བྱེད་དོན་དང་རྗོད་བྱེད་ཀྱི་སྒྲ་ཧ་ལ་ལེ། གསལ་བར་བྱེད་པ་ཡི་གེ་རིག་བྱེད་བསྟན་པའི་རོལ་རྩེད་ཞུས་ཏེ། ད་ཏེ་ཅི་ཡིན་ཀྱག་ཟེར་ན་དང་པོ་ང་ཏང་བརྗོད་བྱ་ཟེར་ན་ཀ་ཏོ། ཅིའི་བརྗོད་བྱ་ལེ། ཡི་གེ་ཧ་ལ་ལེ། གོ་མ་ང་ཏང་ཡི་གེ་བོའི་བརྗོད་བྱ་ཧ་ལ་བརྗོད་བྱའི་དོན་ཀ་བོ་ཏེ་ནེ་ང་ཏང་ད་ཏེ་ཞུ་ན་དོན་དག་ངོ་མ་བོ་ཡི་གེ་བརྗོད་བྱ་ང་ཏང་ཨིན་ཇི་ནང་ང་ཏེ་བོ་བརྗོད་བྱའི་དོན་པོ་ང་ཏང་སབ་ཇེཀྚ་ཞུ་ཅེས་མེད་ན་ང་ལེ། ཏེ་བོ་དང་རྗོད་བྱེད་ཟེར་ན་ད་ཅི་གསུང་ང་མཛད་དེ་ད་ལ་ལེ། ཅི་ཏེ་ཡི་གེ་སྐོར་ལ། ཡི་གེ་སྒྲའི་སྐོར་ལ་ང་ཏང་གསུང་ང་མཛད་ཅེས། ཀ་བོ་ང་ཏང་ཡི་གེ་སྐོར་བོ་ཧ་ལ་ཞལ་ནེ་གསུང་བ་ཀ་བོ་ང་ཏང་ཨིན་ཇི་ནང་ང་ཏེ་བོ་ཨེགས་པྲེ་ཤན་ཞུ་བ་མི་ར་འོ་ཏེ་བོ་ནོག་ཧ་ལ་ལེ། དང་པོ་རྗོད་བྱེད་དོན་དང་རྗོད་བྱེད་ཀྱི་སྒྲ་ཧ་ལ་རྗོད་བྱེད་ཀྱི་སྒྲ་བོ་ང་ཏང་ཀ་ཟུག་ག་སྒྲ་བོ་ང་ཏང་ཞལ་ནེ་ཕིང་ང་མཛད་དེ། འོ་ད་དང་པོ་ཡི་གེ་ཁོ་རང་བོ་ཧ་ལ་ལེ། ཏེ་ནེ་ཡི་གེ་སྒྲའི་སྒྲ་བོ་ཀ་ཟུག་ག་སྒྲ་གདངས་ཙོགས་པོ་ཀ་ཟུག་ག་ང་ཏང་ཞལ་ནེ་ང་ཏང་གསལ་པོ་མཛད་དེ་ཏེ་བོ་ཕིང་ང་མཛད་དེ། འོ་ད་ཏེ་བོ་ཏེ་ཡི་གེ་ཏེ་ནེ་ང་ཏང་རིག་བྱེད་ཟེར་ན་ད་ང་ཏང་བློ་གྲོས་ཙོགས་ཤིག་ཞུ་ནོག་ཡོན་ཏན། འོ་ད་ཁོང་ཏེ་ཡི་གེ་ཏེ་ནེ་ང་ཏང་རིག་བྱེད་པོ་ཡ་ནི་ཡོན་ཏན་དང་བློ་གྲོས་ཙོགས་པོ་ཏེ་ནེ་བསྟན་པའི་རོལ་རྩེད་ཞུས་ཏེ་ད་ཏེ་བོ་ཀ་ཟུག་ག་གཞོན་ནུ་དོན་གྲུབ་པའི་ཀ་ཟུག་ག་བསྟན་ན་མཛད་ཀྱག་ཞུས་ཁན་བོ། འོ་ད་ཏེ་ཀ་ནེ་ང་ཏང་གཞོན་ནུ་དོན་གྲུབ་ད་ང་ཏང་ད་ཙ་ཅིག་ཆེན་མོ་ཕེབས་ས་ཅིག་དང་ལྡན་པའི་ཏེ་ནེ་ང་ཏང་དག་ས་ད་ཕྲུ་གུ་ཞིག་ལྡན་ཏེ་ནེ་ང་ཏང་སློབ་གྲྭ་སྐྱོད་ཆོག་ཏེ་ནང་བཞིན་ཅིག་ཨིན་ནོག་པ། ད་ཨིན་ན་ཡང་ད་གཞོན་ནུ་དོན་གྲུབ་ནི་ཏེ་ནེ་ད་ཏེ་བོ་ཞུ་དགོས་ཤེས་ང་ཏང་མ་ནེ་མེད་ཀྱག། ཁོང་ཏེ་ནེ་སྔོན་མ་ནེ་ཚོགས་བསོད་ནམས་རྫོགས་ཚར་ཏེ་ད་མ་ནེ་ཁོ་རང་ཨི་འཛམ་བུ་གླིང་ཨིན་ན་ཏེ་ནེ་ཚུལ་བསྟན་ན་མཛད་ཅེས་ཧ་ལ་ལེ། དཔེར་ན་དག་ས་ང་ཏང་བརྗོད་བྱའི་དོན་དང་རྗོད་བྱེད་ཀྱི་སྒྲ་ཏེ་ནེ་གསལ་པོ་ཅོ་ཁན་ནི་ཡི་གེ་རིག་བྱེད་བསྟན་ན་མཛད་ཅེས། ང་ཏང་ཡོང་ཅེས་ཅན་ནི་མི་གུན་ལ་ཡོང་ཅེས་ཅན་ནི་སློབ་ཕྲུག་གུན་ལ་ཡོང་ཅེས་ཅན་ནི་འཛམ་བུ་གླིང་པའི་ཏེ་ནེ་ང་ཏང་སློབ་ཕྲུག་གུན་ལ་ཏེ་ནེ་བསྟན་ན་མཛད་ཅེས་སེ་ཏེ་བོའི་ཚུལ་ཙོགས་པོ་བསྟན་ན་མཛད་ཅེས་ཧ་ལ་ལེ། འོ་ད་ཏེ་བོ་ཏེ་ནེ་ང་ཏང་གཞོན་ནུ་རོལ་རྩེད་ཞུས་ཏེ། འོ་ད་གཞོན་ནུ་ཙ་པིག་ཆེན་མོ་སྐྱོད་ད་ཅིག་དང་འོ་ད་ཏེ་ནེ་ད་དག་ས་ང་ཏང་ཞུ་ཅེས་ལ་ད་སེར་སྐྱའི་གྲོང་ཁྱེར་ཞུ་ཆོག་པ་ལེ། སེར་སྐྱའི་གྲོང་ཁྱེར་དག་ས་ང་ཏང་ཀ་པི་ལ་ཝ་སྟུ་བ། ཏེ་ནེ་ཀ་པི་ལ་ཝ་སྟུ་བ་སེར་སྐྱའི་གྲོང་ཁྱེར་ཡ་ཏེ་ནེ་ང་ཏང་ཤཱཀྱའི་ཚོགས་མ་མང་པོ་ཞིག་ཡོད་ཀྱག་ད་ལེ་ཤཱཀྱའི་རིགས། ཏེ་ནེ་ཤཱཀྱའི་ཚོགས་མ་མང་པོ་ཞིག་ཧ་ལ། ཚང་མའང་ཏེ་ནེ་རྒྱལ་པོ་ཟས་གཙང་མ། ད་རྒྱལ་པོ་ཟས་གཙང་སྲས་ལ་ཏེ་ནེ་ཚང་མ་ད་སྐོར་ཏེ་ཏེ་ནེ་བྱང་ཆུབ་སེམས་དཔའི་མདུན་ནེ་ཏེ་ནེ་ཨི་ཟུག་ག་ང་ཏང་ཕེབས་སེ་ཅིག་ནང་འོ་ད་ཏེ་དུས་སུ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་པ་སང་ཏེ་ནེ་བྱང་ཆུབ་སེམས་དཔའི་ཏེ་ནེ་ཡི་གེ་སྒྲ་ད་དག་ས་གཞོན་ནུ་དོན་གྲུབ་པ་ཞུ་ནོག། གཞོན་ནུ་དོན་གྲུབ་ཏེ་ནེ་ཡི་གེ་སྒྲ་ཧ་ལ་ཡི་གེ་སྒྲ་ལབ་ཅེས་སི་ཕི་ཡ་སློབ་གྲྭ་ཙོགས་ཏེ་ནེ་བཞུགས་ཏེ་འོ་ད་ཁོང་ནི་ཏེ་ནེ་དགེ་རྒན་ཙོགས་པོ་ད་སློབ་སྦྱོང་ནེ་ན་མཛད་ཆོག་པ། ཏེ་ཁོང་ནི་ཏེ་ནེ་དགེ་རྒན་ཙོགས་པོ་དང་པོ་ཏེ་ནེ་སྐུ་གཞོན་ནུའི་ཏེ་ནེ་དགེ་རྒན་ཙོགས་པོ་སུ་བཞུགས་ཏེ་ཨིན་ཀྱག་ཟེར་ན་འོ་ད་སློབ་དཔོན་ཀུན་གྱི་བཤེས་གཉེན་ཞུ་ནོག་ཧ་ལ་ལེ། སློབ་དཔོན་ཀུན་གྱི་བཤེས་གཉེན། ད་སློབ་དཔོན་ཀུན་གྱི་བཤེས་གཉེན་པོ་ཏེ་ནེ་ང་ཏང་དག་ས་སཾསྐྲྀཏ་ན་ཏེ་ནེ་སརྦ་མི་ཏྲ་ཞུ་ཅེན་པ། སརྦ་མ་ནེ་ཀུན་ཧ་ལ་བཤེས་གཉེན་མ་ནེ་མི་ཏྲ་མ་ནེ་བཤེས་གཉེན་ཧ་ལ། འོ་ད་སློབ་དཔོན་ཀུན་གྱི་བཤེས་གཉེན་སྐྱོད་ཙ་ལེ། ད་སློབ་དཔོན་ཞུ་ན་ང་ཏང་གུ་རུ་ཙོགས་ཟེར་ནོག། ཏེ་ནེ་སརྦ་མི་ཏྲ་ཞུ་ནོག། ཏེ་ནེ་སློབ་དཔོན་ཀུན་གྱི་བཤེས་གཉེན་ཞུ་ནོག། འོ་ད་ཁོང་ཏེ་ནེ་བྱང་ཆུབ་སེམས་དཔའི་ཏེ་ནེ་གཞོན་ནུའི་དུས་སུ་ད་ཡི་གེ་སྒྲ་ལབ་ཟ་ནེ་ ཏེ་ནེ་ང་དང་ཀ་ཁ་ལ་བ་ཛ་ཛེ་ཏུས་སེ་ཏེ་ནེ་དགེ་རྒན་པོ་བཞུགས་ཏེ་ཀྱག། འོ་ད་འོ་ཏེ་སློབ་དཔོན་ཀུན་གྱི་བཤེས་གཉེན་ཅབ་མཇལ་ལ་ཅིག་དང་ཁོང་དང་བྱང་ཆུབ་སེམས་དཔའ་ཏེ་ནེ་མཇལ་ལ་ཅིག་ནང་འོ་ད་བྱང་ཆུབ་སེམས་དཔའི་ཏེ་ནེ་དཔལ་དང་གཟི་བརྗིད་ཞུས་ཏེ་ནོག་ད་ཧ་ལ་ལེ་པ། ཏེ་ནེ་ཨི་ཟུག་དཔལ་ཡོད་ཀྱག། ཏེ་ནེ་གཟི་བརྗིད་དེ་མ་བཟོད་པ་ཁོང་རེ་ཞིག་མ་ནེ་པ་རྒྱལ་སྐྱོད་པིན་མོལ་དུག་ཁལ་བུ་ག། འོ་ད་རྒྱལ་ལ་ཅིག་ནང་འོ་ད་ད་རེ་བྱང་ཆུབ་སེམས་དཔའ་ཏེ་ནེ་ལྷའི་དག་ས་ང་ཏང་ཞུ་ན་བདེན་པའི་ཏེ་ནེ་ལྷའི་བུ་འོ་ཏེ་ནེ་ལྟོས་ཞུ་ནོག་ད་ལྷའི་བུ་མོ་སྟོང་ཕྲག་བརྒྱད་དང་འོ་ད་ལྷའི་བུ་མོ་མང་པོ་ཞིག་གིས་ཏེ་ནེ་ང་ཏང་སྐོར་ཏེ་ཡོད་ཀྱག་ལེ། འོ་ཏེ་ཡོད་དེ་དུས་སུ་ཏེ་ནེ་ཏེ་ནང་ནང་ཅིག་ཅིག་ཏེ་ནེ་དགའ་ལྡན་གྱི་ལྷའི་བུ་ཞུ་ནོག་ད། དགའ་ལྡན་གྱི་ལྷའི་བུ་ཏེ་ནེ་ནགས་བཟང་ཞུ་ཁན་བོ་ཧ་ལ་ལེ། ནགས་བཟང་པོ་ཟེར་ཁན་བོ་ལེ། དགའ་ལྡན་གྱི་ལྷའི་བུ་ནགས་བཟང་པོ་ཞུ་ཁན་བོས་ཏེ་ནེ་དག་ས་སློབ་དཔོན་ཀུན་གྱི་བཤེས་གཉེན་ལྷང་ང་མཛད་དོག་ལེ། འོ་ད་ཏེའི་སྟིང་ནེ་ཏེ་ནེ་ཅི་ཨིན་ཀྱག་ཟེར་ན་འོ་ད་བྱང་ཆུབ་སེམས་དཔའ་ཏེ་ཟུག་ག་དཔལ་དང་གཟི་བརྗིད་མོ་དྲག་པོ་བཞུགས་ཏེ་ཡོད་ཀྱག་ལེ། ཁོང་ནི་གཟི་བརྗིད་ཀྱིས་མ་ནོན་ན། ཏེ་ནེ་འོ་ད་བྱང་ཆུབ་སེམས་དཔའ་ཁོང་ལ་ཏེ་ནེ་ཡོན་ཏན་ཁོང་ནི་ཡོན་ཏན་ཏེ་ནེ་བརྗོད་དེ་འོ་ད་མ་ནེ་བརྗོད་དུ་མི་ལང་བ་པ་ཡོན་ཏན་དང་ལྡན་ཏེ་མཚན་མ་བཟང་པོ་ཡོན་ཏན་དང་ལྡན་ཏེ་ཏེ་ནེ་ལྷའི་མེན་ཏོག་མང་པོ་གཏོར་ཏེ་འོ་ད་ཏེ་ནེ་ཏེ་ཀ་ནེ་དག་ས་ང་ཏང་དགའ་ལྡན་གྱི་བུ་ཀ་བོ་དག་ས་ང་ཏང་ཅི་ག་ཞུ་བ་མི་རུ་ད། ལྷའི་བུ་ཏེ་ནེ་ནགས་བཟང་པོ་ཞུ་ཁན་བོ་ཏེ་ནེ་ཁོང་ང་བདེན་པའི་བྱང་ཆུབ་སེམས་དཔའི་ཡོན་ཏན་ལ་ཏེ་ནེ་བསྔགས་བརྗོད་དང་པ་ཏེ་ནེ་ང་ཏང་ཞུ་ན་བསྟོད་པ་ཕུལ་ལ་མཛད་དེ་ཏེ་ནེ་ཁོང་ང་མེན་ཏོག་མང་པོ་ཞིག་གཏོར་ར་མཛད་དེ་ཏེ་ཀ་ནེ་མ་ནེ་མི་སྣང་བ་གྱུར་ཟེར་ནེ་ཏེ་ཀ་ནེ་སྟོར་སྐྱོད་དོ་ཡང་། འོ་ད་ཏེ་དུས་སུ་ཏེ་ནེ་ང་ཏང་ཅི་ཟུང་བྱང་ཆུབ་སེམས་དཔའ་ད་ལེ་ཏེ་ནེ་ང་ཏང་ས་གཞོན་ནུ་དོན་གྲུབ་པའི་ཏེ་ནེ་ཙན་དན་སྤྲུལ་གྱི་སྙིང་པོ་ཧ་ལ་ཙན་དན་སྤྲུལ་གྱི་སྙིང་པོ་ཏེ་ནེ་མཛད་ཁན་ནི་ཡི་གེ་ཧ་ལ་ལེ་ཡི་གེ་གཅིག་པ་ཏེ་ནེ་ཚོན་ཏེ་ཀ་ཚོན་ཟེར་ན་ང་ཏང་ཚོན་ཡུག་པ་ཏེ་ནེ་ཏེའོ་ཧ་ལ་ལེ། ཏེ་ནེ་སློབ་དཔོན་ཀུན་གྱིས་ད་ང་ཏང་ལྷབ་པ་མཛད་ཆོག་པ་ད་ལྷབ་པ་མཛད་ཟ་ནེ་ཏེ་ནེ་སློབ་དཔོན་ཀུན་གྱི་བཤེས་གཉེན་ལ་ཧ་ལ་ད་ཏེ་ནེ་ཅི་ཞུ་ཅོ་བ་ཚང་མའི་སང་སྔ་ལ་ཏེ་ནེ་ཁོང་ནི་ལྟོས་གསུང་ང་མཛད་དོ་བ། སློབ་དཔོན་ཀུན་གྱི་བཤེས་གཉེན་ལ་ཀྱེ་མཁན་པོ་ཧ་ལ་མཁན་པོ་ལེ་ད་ཊི་ཅར་ཙོགས་མོ་སྟེ་ཏེ་ནེ་ང་ཏེ་ནེ་ཚངས་པའི་ཡི་གེ་ཧ་ལ་ཚངས་པའི་ཡི་གེའམ་ཡ་ཁ་རོ་ཤྟའི་ཡི་གེའམ་ཡ་པདྨའི་སྙིང་པོའི་ཡི་གེའམ་ཞུས་ཏེ་ལྟོས་ཙོགས་སེ་ཏེ་ནེ་ཡི་གེ་སྣ་མི་སྣ་ཚོགས་ཧ་ལ་འདྲ་མི་འདྲ་ཧ་ལ་ལེ་སྣ་མང་པོའི་ཡི་གེ་ཏེ་ནེ་64ཞིག་ཧ་ལ་བདག་གི་ཏེ་ནང་ནས་གང་ཀའོ་ལབ་ཡོད་མོལ་ཏོག་ད་ལེ། ད་ལྟོས་ཞུ་ནོག་ཧ་ལ། ད་ཚངས་པའི་ཡི་གེ་ཞུ་ན་དག་ས་ང་ཏང་བྲཧ་མ་ལི་པི་ཞུ་ཅེན་པ་ལེ། བྲཧ་མ་ལི་པི་ཚངས་པའི་ཡི་གེ། ཏེ་ནེ་ང་ཏང་ཁ་རོ་ཤྟའི་ཡི་གེ། ད་ཁ་རོ་ཤྟ་ཞུ་ཁན་བོ་བདེན་པའི་ཏེ་ནེ་ང་ཏང་རྒྱ་གར་ལེ་པ་སྔན་མ་ཧ་ལ་ལེ་ཁ་རོ་ཤྟི་ཞུ་ནོག་པ། འོ་ཏེ་ཁ་རོ་ཤྟི་ལི་པི་ཞུ་ཁན་བོ་ཏེ་ནེ་སྔོན་མ་ནེ་ཏེ་ནེ་བདེན་པ་རྒྱ་གར་རི་ཡི་གེ་རྙིང་པ་ཞིག་ཀའོ་ཏེ་ནེ་ང་ཏང་ལྟོས་ཞུ་ནོག་ལེ། དག་ས་ང་ཏང་པྲ་ཀྲི་ཏི་ཀ་ནེ་ཡོང་ཁན་ཅིག། ཁོ་རང་པ་ཏེ་རང་བཞིན་ནི་སྐད་དེ་ཀ་ནེ་ཡོང་ཁན་ཅིག། ཡ་ཏེའང་ཞུ་རུ་བ་ཏེ་ནེ་ང་ཏང་དེབ་ནག་རི་ནེ་ཡ་ལྷ་གུན་ནི་གྲོང་ཁྱེར་ནེ་ཡོང་ཁན་ནི་ཏེ་ནེ་ཡི་གེ་ཞུས་ཏེ། ཏེ་བོ་ང་ཏང་ཁ་རོ་ཤྟི་ཡི་གེ་ཏེ་ནེ་ཁ་རོ་ཤྟི་ལི་པི་ཞུས་ཏེ་ལེ། ཀའོ་ཏེ་ནེ་ཏེ་སྟིང་ནེ་ཏེའོ་ང་ཏང་རྒྱ་གར་གྱི་པ་སྐད་ད་ཡི་གེ་རྙིང་པ་ཞིག་རྗེས་སུ་ཏེ་ནེ་ང་ཏང་དག་ས་གན་དྷ་ར་ཞུ་བ་མི་རུ་ལེ་གན་དྷ་ར། འོ་ཏེ་གན་དྷ་རའི་ཏེ་ནེ་གན་དྷ་རའི་ནང་ང་ད་འོ་ཏེ་གན་དྷ་ར་ཞུ་ཁན་བོ་ད་ཡུལ་ལྗོངས་ཤིག་དང་ཁོ་རང་ཡང་སྔན་མེ་ཅིག་ག་ཞིག་ཡོད་ཀྱག། འོ་ཏེ་ནང་ཏེ་ཚང་མ་བཀོལ་ཡིན་ཡོད། ཏེ་ནེ་བཀོལ་ཡིན་པིན་མོལ་དུག་པ་ལེ། ཁ་རོ་ཤྟི་ཡི་གེ། ཞུ་ཅེས་དོན་དག་པོ་ཚངས་པའི་ཡི་གེ། ཡ་ཁ་རོ་ཤྟི་ཡི་གེ། ཡ་པདྨའི་སྙིང་པོའི་ཡི་གེ། ཡ་ཏེ་ནེ་ཨང་ག་ཞུ་ཁན་ནི་ཏེ་ནེ་ཡི་གེ། ཏེ་ཙོགས་སེ་ཏེ་ནེ་ང་ཏང་ཡི་གེ་64འི་ནང་ནས་ཏེ་ནེ་ཀའོ་ལབ་པའི་གསུང་ང་མཛད་ད་ཅི་ན་ཏེ་ནེ་སློབ་དཔོན་ཀུན་གྱི་བཤེས་གཉེན་ངོ་མཚར་གྱུར་ཏེ་ཧ་ལས་ཏེ། ཏེ་ནེ་མ་ནེ་པ་ཞལ་གདོང་པོ་འཛུམ་ཕིང་ང་མཛད་དེ་ཏེ་ནེ་ཡི་གེ་ཏེ་ནེ་གང་གི་ཡང་ཧ་ལ་ཡི་གེ་ང་ཏང་ལྟོས་ཟེར་ན་ཡི་གེ་ཡང་ཏེ་ནེ་ཏེ་ཚང་མ་ངས་མི་ཤེས་མོལ་ད་ལེ། ཏེ་ཚང་མའི་མིང་ང་མི་ཤེས་པ། འོ་ད་ཉེ་རང་ཏེ་ཚང་མའི་ནང་ཏེ་ནེ་མཐར་ཕྱིན་ན་མཛད་དེ་ཡོད་ཏིག་འདུག་ཟེར་ཏེ། ད་ཉེ་རང་ཏེ་ཚང་མའི་ནང་མཐར་འཁྱོལ་ཏེ་ཡོད་ད་མཛད་ཏིག་འདུག་ཟེར། ཡིན་ན་ཡང་ཡི་གེ་སློབ་གྲྭ་ད་ཡི་གེ་སློབ་གྲྭ་སྐྱོད་ཅེས་ལ་ང་ཏང་བདེན་པ་གོ་མ་ཏེ་ནེ་ངོ་མཚར་ཆེ་བའི་ཧ་ལ་ངོ་མཚར་ཆེ་བའི་ཏེ་ནེ་བདེན་པ་ད་ཉེ་རང་ཨ་ན་ ཉེ་རང་ཐུགས་སེ་ན་ཉེ་རང་བསམ་པས་ན་ཉེ་རང་ཨི་ཟུག་མ་ནེ་ད་གཞོན་ནུ་བཞུགས་ཏེ་ན་ཨི་ཚང་མ་ཉེ་རང་ཐུགས་ལ་མཁྱེན་ཏིག་འདུག་པ། ཏེ་ཚང་མ་ཏེ་ནེ་ང་མི་ཤེས་མོལ་ཀ་ལེ། ཏེ་ནང་ན་ད་བདེན་པ་ང་ཏང་ཡི་གེ་བདེན་པའི་ཏེ་ནེ་ང་ཏང་ལབ་ཅེས་པོ་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་བྱང་ཆུབ་དག་ས་ང་ཏང་ཁས་པོ་ཁོ་རང་ཏེ་ནེ་ཨ་ལ་སོགས་པ་ཞུས་ཏེ་ད་དག་ས་ང་ཏང་དབྱངས་གསལ་ལི་ཡི་གེ་ཡོད་ཀྱག་པ་ལེ། ཏེ་ནེ་ཨ་ཞེས་བརྗོད་པའི་ང་ལ་འོ་ཏེ་ཏེ་ནེ་དག་ས་ད་ཡི་གེ་བདེན་པའི་ཏེ་ན་ཡི་གེ་མང་པོ་ལོབ་ཤེས་ཤིག་གི་ཕི་ཡ་དང་པོ་ང་ཏང་དབྱངས་དང་གསལ་བྱེད་ཀྱི་ཡི་གེ་ང་ཏང་ང་ཤེས་ཏེ་མ་གཏོགས་ཏེ་ནེ་ཡང་ཡི་གེ་ཚང་མ་ང་ཏང་ཤེས་ས་མ་ནོག། ཡི་གེ་བཞི་མོ་ཟེར་ཏེ་ཡི་གེ་བཞི་ཙོགས་པོ་ཡི་གེ་ང་ཏང་གདན་ཙོགས་པོ་ཅི་ཨིན་ཀྱག་ཟེར་ན་ཡི་གེ་གདན་ཙོགས་པོ་ཏེ་ནེ་དབྱངས་གསལ་གྱི་ཡི་གེ། ཏེ་ཡང་ནི་དབྱངས་སི་ཡི་གེ་དང་ཏེ་ནེ་གསལ་བྱེད་ཀྱི་ཡི་གེ་ཚང་མ་ངས་ཏེ་ཟུག་ག་ཏེ་ནེ་ལབ་པ་མཛད་ཅེན་མོལ་ལ་ཅིག་ན་ཏེའི་སྟིང་ནེ་ཁོང་ནི་ཏེ་གསུང་བ་མཛད་དང་ཨ་ཟེར་ཏེ་ང་ཏང་ཡོང་ཅེས་མེད་ན་གོ་མ་ཨ་ཧ་ལེ། ཨ་ཟེར་ར་ཅིག་ནང་ཏེ་ནེ་ཁོང་ནི་ཏེ་ཐུགས་ལ་དགོངས་ཏོ། ཨ་ཞུ་ཁན་ནི་ཏེ་ནེ་ཡི་གེ་ཏེ་ནེ་སྒྲ་བོ་ཅབ། སན་མ་ད་ང་ལ་སན་ཏེ་ཡོད་ཀྱག་པ། ཡང་སྐྱར་སན་པ་ཙམ་ཅིག་འདུ་བྱེད་ཐམས་ཅད་མི་རྟག་པའི་སྒྲར་འབྱུང་མོལ་ཏེ། འོ་ད་འདུ་བྱེད་ཐམས་ཅད་ཨི་འཛམ་བུ་གླིང་ན་ཅི་དངོས་པོ་ཅ་ལག་ཅི་མཐོང་ཁན་པོ་ཚང་མ་མི་རྟག་པ་ཨིན་ཞུ་ཁན་ནི་ཏེ་ནེ་ཧ་ལ་རང་བཞིན་གྱིས་གྲུབ་པ་ཅིག་ཀྱང་མེད། ཚང་མ་པ་སྟོང་པ་ནང་བཞིན་ཨིན་མོལ་ཏེ་ཧ་ལ་ལེ། ཏེ་ཟུག་ཞིག་འབྱུང་ང་མཛད་པིན་མོལ་འདུག་ག་ལེ། ཨ་ཟེར་ཅིག་ད་ཨིའུ་ཨ་ཆུང་པོ་ནོག་ལེ། ད་ཨ་ཆེན་མོ་ནོག་མཇུག་གི་ཀ་ཏེ་ནེ་ཡང་ང་ཏང་ཨའི་ཀ་ཡང་ཨ་ཆུང་ཅིག་བཏགས་ཡོད་ཀྱག་པ་ཏེ་བོ་ཨ་ཨ་ཞུ་ལེ། ཏེ་སྟིང་ནེ་ང་ཏང་ཡ་ཨ་ཆེན་མོ་ཨ་ཞེས་བྱ་ཨ་ཨ་ཟེར་ཏེ་ཨ་གཉིས་པའོ། ཏེ་ནེ་ཨ་རིང་མོ། ཏེ་བོ་ང་ཏང་ད་ཨ་ཆུང་ཅིག་བཏགས་ཏེ་ཡོད་ཀྱག། ཏེ་ནེ་ང་ཏང་སཾསྐྲྀཏ་ཏེ་ན་ད་ཏེ་བོ་ང་ཏང་ཧ་ལན་ཟེར་ཏེ་ད་ཡང་རིང་ཡ་ཕིང་ཡ་ནོག་ལེ། འོ་ཏེ་ཨ་མོལ་ལ་ཅིག་ན་ཏེ་ནེ་བདག་མེད་པའི་སྒྲ་ཧ་གོ་སྟེ་ཐུགས་ལ་དགོངས་པའི་ཚུལ་ལ་ཨ་ཨ་ལེ། ཨ་གཅིག་པའི་མི་རྟག་པའི་སྒྲ། འདུ་བྱེད་ཐམས་ཅད་མི་རྟག་པའི་སྒྲ་ཨིན་པ་འབྱུང་ང་མཛད། གཉིས་པ་ཨ་ཟེར་ཏེ་ཨ་རིང་མོ་ཕིང་ཡ་ཅིག་ན་བདག་མེད་པའི་སྒྲ་ཟེར་ཁན་པོ་ཐུགས་ལ་ཏེ་བྱུང་པིན་མོལ་འདུག་པ། ཏེ་ནེ་ཨི་ཞེས་བརྗོད་ད་ཅིག་ན་ང་ཏང་ད་ཨ་ཨ་ཏེ་ནེ་ཨི་ཡོང་ཆོག་པ་ལེ། ཨི་ཞེས་བརྗོད་པ་ཏེ་ནེ་དབང་པོ་ཚང་མ་པད་ཤིན་ཏུ་ཡངས་པའི་སྒྲ་ཟེར་ཏེ་ཏེ་ནེ་ང་ཏང་དབང་པོ་ཚང་མ་པད་ང་ཏང་ཞུ་ན་ཤིན་ཏུ་ཡངས་པ་ཟེར་ན་མ་ནེ་རྒྱ་ཆེན་པོའི་དོན་དག་གི་སྒྲ་ཨིན་མོལ་ཏེ། ཏེ་ནེ་ཡང་ཨི་ཞུས་ཏེ་ཡང་ཨི་ཡོག་ག་ཨ་ཆུང་ཅིག་བཏགས་ཅིག་ན་ཨི་ཨི་ཟེར་ཏེ་རིང་ཡ་ཕིང་ཡ་ནོག་པ་ལེ། ཏེ་ཨི་ཞེས་བརྗོད་པ་ཏེ་ནེ་འགྲོ་བ་ཚང་མའི་ཡམས་ཀྱི་ནད་མེད་པ་དང་། འགྲོ་བ་ཚང་མའི་པ་ཡམས་ཀྱི་ནད་དང་ས་ང་ཏང་ཡམས་ནད་མེད་པ། ཧ་ལ་དང་ཡམས་ཀྱི་ནད་ཟེར་ན་མ་ནེ་གཅིག་ལ་གཅིག་བརྒྱུད་དེ་ཡོང་ཁན་ནི་ནད་མེད་པ་དང་། ཏེ་ནེ་ཡང་ཨུ་ཞེས་བརྗོད་ད་མོལ་ལ་ཅིག་ན་ཏེ་ནེ་འགྲོ་བ་ཚང་མའི་འཚེ་ང་ལ་འཚེ་བ་ཟེར་ན་ང་ཏང་གནོད་པ་སྐྱེལ་ཁན་མང་ངོ་ཞེས་བྱ་བ། ཨ་ཨུ་ཟེར་ཅིག་ན་འགྲོ་བ་ནི་ཏེ་ནེ་ང་ཏང་མི་ཞུ་ཁན་པོ་ནི་པ་འཚེ་བ་མང་པོ་ཡོད་ཀྱག། ང་ཏང་མ་ནེ་ཏེ་ཧ་ལ་འཚེ་བ་མང་པོ་ཏེ་གནོད་པ་མང་པོ་འབྱུང་ཅེས་ཏེ་གཞན་གྱིས་ང་ཏང་གནོད་པ་སྐྱེལ་ཅེས་དང་ཏེ་ནེ་ང་ཏང་ཅིག་གྲལ་མི་འགྲིག་པ་ཡོང་ཅེས་འཚེ་བ་མང་པོ་ཞེས་བྱ་བ་ཞུས་ཏེ་ཏེ་བོའི་ཏེ་ནེ་དོན་དག་གཙོ་བོ་བིང་ཀྱག། ཏེ་ནེ་ཡང་ཨུའི་ཀ་ཡང་ཨ་ཆུང་ཅིག་བཏགས་ཏེ་ཨུ་ཞེས་བརྗོད་ད་ཅིག་ན་ཏེ་ནེ་ཅི་ཡོད་ཀྱག་ཟེར་ན་འགྲོ་བ་ནི་མའོ། ཏེ་ནེ་ང་ཏང་འགྲོ་བ་ཚང་མ་ནི་ཏེ་ནེ་འོ་ད་སངས་རྒྱས་དང་ད་བྱང་ཆུབ་སེམས་དཔའ་དང་ཏེ་ལ་སྤེལ་ཏེ་ང་ཏང་མ་མ་མོ་པ་ཏེ་ནེ་ཡོག་ག་ཨིན་ནོག་ཟེར་ཁན། ཏེ་ནེ་ཨེ་ཟེར་ཅིག་ན་ད་སྐྱོད་ད་ལེ་ཨ་ཨ་ཨི་ཨི། ཏེ་ནེ་ཨུ་ཨུ་ཟེར་ཏེ་ཏེ་ནེ་ཏེ་རེ་རེ་ཡ་ཏེ་ནེ་པ་སྒྲ་རེ་རེ་ཡ་ཏེ་ནེ་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་པའི་ཐུགས་རྒྱུད་དེ་ན་ཏེ་ནེ་ཨི་དག་ས་ང་ཏང་གཞན་དང་མི་འདྲ་བའི་ཏེ་ནེ་ཁོང་ནེ་ཨི་ཅིག་ག་ཚང་མ་འཁྲུངས་པིན་མོལ་འདུག་པ། ད་ཅི་འཁྲུངས་ཀྱག་ཟེར་ན་ཨི་དོན་ཚང་མ་ཨི་དོན་ཟབ་མོ་ཚང་མ་འཁྲུངས་པིན་མོལ་འདུག་པ། འོ་ད་ཨེ་ཞེས་བརྗོད་པ་ཅིག་ན་ཏེ་ནེ་ཉེས་པ་ནི་བཙལ་བ་ལ་འབྱུང་ངོ་ཟེར་ཏེ་ཉེས་པ་ཧ་ལ་ད་ང་ཏང་ཟེར་ན་ཉེས་པ་ཟེར་ན་སྐྱོན་ལེ་ནོག་པ། ད་ཏེ་ཚང་མ་ཅི་ཨིན་ཀྱག་ཟེར་ན་ཏེ་ནེ་སྐྱོན་ཚང་མ་ང་ཏང་ཅི་ཞུ་ན་པ་སྐྱོན་ཚང་མ་ང་ཏང་རུ་ག་ཙོགས་ཟེར་ནོག་པ། ད་འཛམ་བུ་གླིང་ག་ང་ཏང་སྐྱོན་ནི་གང་ཏེ་ཡོད་ཀ་ནི་ཏེ་ནེ་ཏེ་ནང་བཞིན་ཏེ་ཀ་ནེ་འབྱུང་ཏེ་བ་འབྱུང་སྟེ་ནོག། ཏེ་ནེ་ཡང་ཨེ་ཨེ་ཟེར་ཏེ་ཡང་ཨ་ཀ་འགྲེང་བུ་བཏགས་ཏེ་ཡང་ཨ་ཆུང་ཞིག་ཡོད་དོག་པ། ཨེ་ཨེ་ཞེས་བརྗོད་པ་ནི་ཏེ་ནེ་འཕགས་པའི་ལམ་ནི་དགའོ་མོལ་ཏེ། ད་སངས་རྒྱས་ཀྱི་གོ་འཕང་སངས་རྒྱས་ཀྱི་ལམ་ནི་ཏེ་ནེ་བདེན་པའི་ད་ང་ཏང་རང་བཞིན་གྱིས་པ་དགའོ་མ་ནེ་སྐྱིད་པོ་དང་པ་དགའ་བ་སྒོམ་ཅེས་ཨིན་ནོག་མོལ་ཏེ། ཏེ་ནེ་ཏེ་སྟིང་ནེ་ད་ཨ་ཨ་ཨི་ཨི་ཨུ་ཨུ་ཨེ་ཨེ་ཏེ་ནེ་ཨོ་ཞེས་བརྗོད་པ་སང་ཏེ་ནེ་ཆུ་བོ་ལ་བརྒལ་བ། ཆུ་བོ་བརྒལ་བ་ནང་བཞིན། ཏེ་ནེ་ཨོ་ཞེས་ཡང་ང་ཏང་ཨོ་རིང་མོ་ནོག་པ་ལེ། ཨོ་ཞེས་བརྗོད་པ་ཏེ་ནེ་རྫུ་བ་དང་ང་ཏང་རྫུ་འཕྲུལ་ལ་ལ། ཏེ་ནེ་ཨང་ཞེས་བརྗོད་པ་ཏེ་ནེ་ ཅི་ཡོད་ཀྱག་ཟེར་ན་ཏེ་ནེ་ཏེ་བོ་མོལ་དུག། འང་ཞེས་བརྗོད་པ་བདག་གི་ཧ་ལ་བདག་གི་བ་མི་འབྱུང་བ་ཟེར། བདག་གི་བ་ཟེར་ན་ཀ་ཏོ་འང་ཟེར་ཅེ་ན་ད་བདག་གི་བ་ཟེར་ན་ཏེ་ནེ་རང་ང་ཏང་བདག་གི་བ་མི་འབྱུང་ཟེར་ན་རང་ང་ན་ཏེ་ནེ་ང་ཏང་བདག་གི་བ་ཞུ་ཅེས་དོན་དག་པོ་བདག་འཛིན་ཟེར་ན་བདག་འཛིན་མི་འབྱུང་ཟེར་ཙོགས་ཤིག་ཧ་ལ། ང་ཏང་དག་ས་ཨིང་ལིཤ་ན་ཞུ་ན་ཝི་ཐ་ཨུཊ་ཨི་གོ་ཨི་གོ་ཟམ་ཟེར་ཏེ་ཨི་གོ་ཟེར་ནོག་པ་ལེ། བདག་འཛིན་ང་རང་ཆགས་པའི་ཆགས་པ་མི་འབྱུང་ཟེར་ཙོགས། ཏེ་ནེ་མཇུག་མའི་ཀ་ཨ་ད་ཨེ་ཡོག་ག་ཡང་ཨ་ཆུང་ཅིག་ཡོད་ཀྱག་པ། ཏེ་བོའི་ཀ་ཏེ་ནེ་ཨ་དང་ཏེ་ནེ་ཏེ་ཀ་ཡང་ཐ་མ་བ་ཚག་གཉིས་ཡོང་ཅོར་བ་ཨ་ཨ་ཨང་ཨ་ཟེར་ཅིག་ན་ཏེ་ཧ་ཙོགས་སེ་ཅིག་ག་ཅིག་ཧ་ཞིག་ཕིང་དགོས་ས་ནོག་པ་ལེ། ཨང་ཧ་ཟེར་ཙོགས་ལེ་ཧ་ལ་ལེ། དཔེར་ན་ང་ཏང་དག་ས་སཾསྐྲྀཏ་ན་དུག་ཁ་དུག་ཁ་ཟེར་ཧ་ཙོགས་ཤིག་ཡོང་ར་ལེ། ཏེ་ན་ཙོགས་ལ་མཇུག་མའི་ཀའང་ཨང་ཨེ་ཡོག་ག་ཨ་ཆུང་ཅིག་བཏགས་ཏེ་ཏེ་ནེ་ཐ་མ་ང་ཏང་ཀོར་ཀོར་གཉིས་ཡོད་ཀྱག་ཧ་ལ་ལེ། འོ་ཏེ་བོ་ཅིའི་སྐད་ཕིང་ཡོད་ཀྱག་ཟེར་ན་ཏེ་ནེ་ང་ཁ་ཏེ་ནེ་ང་ཏང་ཟེར་ན་ཧ་ཟེར་ཙོགས་ལེ་ཧ་ལ་ལེ། ཧ་ད་ཨ་ཁོ་རང་མེན་པ་སང་ཨ་དང་ཧ་ཙ་པིག་འདྲེས་མ་ཙོགས་ཤིག། ཏེ་བོ་ཅིག་བརྗོད་ད་ཅིག་ན་ཏེ་བོ་ནུས་པ་དང་ལྡན་པ་ཟེར་ཏེ་ཏེ་ནེ་ང་ཏང་རང་བཞིན་གྱིས་པ་ཅིག་ནུས་པ་ཡོང་ཅི་ཞིག་ཅོ་ནང་སེམས་མའི་ནུས་པ། ད་ཡང་ཉོན་མོངས་པ་ཅོ་ན་ཉོན་མོངས་པ་ཅོ་ཅེས་ལ་ནུས་པ། ཏེ་ནེ་བཟང་པོའི་ལས་ཅོ་ཅེས་ན་བཟང་པོ་ཅོ་ཅེས་སི་ནུས་པ་ཞུས་ཏེ་ད་ནུས་པ་དང་ནུས་པའི་སྒྲ་འོ་ཟུག་ཅིག་ཡ་ཏེ་ཨ་ཨ་ཨི་ཨི་ཨུ་ཨུ་ཨེ་ཨེ་ཨའི་ཨོ་ཨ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 ང་ཨ་ཞུས་པ་ཏེ་ཚང་ཀའི་ཀ་ནེ་ཅི་ཡོང་ཀྱག་ཟེར་ན་འོ་ད་འོ་ཏེ་ཚང་ཀ་བདེན་པའི་ཏེ་ནེ་དག་ས་ང་ཏང་ཡི་གེ་རེ་རེ་ཡ་ཏེ་ནེ་ད་ཨི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཡི་གེ་ཨི་བོ་ཨ་ལི་ཞུ་བ་ནོག་ལེ་ཨ་ལི། ཏེ་ནེ་ཡི་གེ་ཨ་ལི་ཞུ་ཁན་བོ་ཏེ་ནེ་འོ་ཟུག་ག་དབྱངས་ཀྱི་ཡི་གེ་12་པོ་ཀ་ནེ་ཏེ་ཟུག་ག་སྒྲ་འབྱུང་ཀྱག་གསུང་ང་ནོག་ལེ། ད་ཁོང་ལ་གཞོན་ནུ་དོན་གྲུབ་པ་ཏེ་ཟུག་གོ་རྒྱུ་མང་པོ་ཞིག་ཏེ་ཟུག་ཏེ་ནེ་ཐུགས་བསམ་མ་མང་པོ་ཞིག་འབྱུང་ཀྱག་མོལ་དུག་པ། ད་ཏེ་ཀ་ནེ་ཏེ་ནེ་ཡང་ང་ཏང་གསལ་བྱེད་ཀྱི་ཡི་གེ་ནོག་ཧ་ལ་ལེ། ཏེ་ནེ་ཀ་ཞེས་ད་ང་ཏང་ཀ་ཁ་ག་ང་ཟེར་ཏེ་ད་ཡང་ 34་ཙོགས་ཤིག་ཡོད་ཀྱག་པ་ལེ། འོ་ཏེ་བོ་ཅི་ཡོད་ཀྱག་ཟེར་ན་ཀ་ཞེས་བརྗོད་པ་དང་ཏེ་ནེ་ལས་སི་རྣམ་པར་སྨིན་པ་འཇུག་པ་ཞེས་བྱ་བ། ལས་ཀྱི་རྣམ་པར་སྨིན། ཀ་ཟུག་ལས་ཤིག་ཡོད་ན་ཏེ་ལས་ལ་ང་ཏང་ཅི་ཏོང་ཞིག་རྒྱལ་ལ་ཅོས་ཏེ་རྣམ་པར་སྨིན་ནོག། བཟང་པོའི་ལས་ཅོ་ན་བཟང་པོའི་ལས་ལ་རྣམ་པར་སྨིན་ནོག། རྒྱལ་ལ་ཅོས་ཏེ་སྨིན་ནོག། ངན་པ་ཞིག་ཅོ་ན་ངན་པའི་ལས་པོ་རྒྱལ་ལ་ཅོས་ཏེ་སྨིན་ནོག་ཀྱག། ཏེ་ནེ་ང་ཏང་ཡ་ནི་ཞུ་ཅེས་དོན་དག་པོ་ད་ང་ཏང་ལས་འབྲས་བསླུ་བ་མེད་པ་ཨིན་ནོག་ཞུ་ཁན་ཅིག་ཏེ་ནེ་ཐུགས་ལ་ཏེ་ཟུག་པ་འཁྲུངས་ཀྱག་ཞུ་ར། ཁ་ཞེས་བརྗོད་པ་དང་ཏེ་ནེ་ཁ་ཟེར་ར་ཅིག་ན་ཏེ་ནེ་ཆོས་ཐམས་ཅད་ནམ་མཁའ་ཉེ་བ་ཆོས་ཐམས་ཅད་ཏེ་ནེ་ནམ་མཁའ་ཙོགས་ལ་ཧ་དག་པ་རང་བཞིན་གྱིས་གྲུབ་པ་སྟོང་པ་ཨིན་མོལ་ཁན་བོ་ཐུགས་ལ་མཁྱེན་ཀྱག་ཞུ། ཏེ་ནེ་ག་ཞུ་བ་ཅིག་ན་འོ་ད་ང་ཏང་ཅི་ཟེར་ན་ག་ཟེར་ཅིག་ན་ཏེ་ནེ་བརྗོད་པ་འོ་ད་ག་ཟེར་ཁན་ནི་ཏེ་ནེ་ང་ཏང་དག་ས་ཙམ་ཞིག་ཆོས་ཐམས་ཅད་ཧ་ལ་ཏེ་ནེ་མ་ཟབ་མོ་དང་པ་ཏེ་ནེ་མ་ནེ་ཁོ་རང་ང་ཏང་ཞུ་ན་མ་ནེ་ཁོ་རང་ཏེ་ཞུ་ན་ཟབ་མོ་དང་ཏེ་ནེ་ང་ཏང་པ་ཏེ་ཨི་རྟོགས་པའི་ནང་ང་ཚེར་པོག་ཅིག་ང་ཏང་ཐུགས་རྒྱུད་ལ་འཁྲུངས་ས་འཁྲུངས་ཏེ་ནེ་རྒྱ་མཚོ་ནང་བཞིན་གྱི་ཟབ་པ་དང་གཏིང་དཔག་པ་ཨིན་ཟེར་ཁན། ཏེ་ནེ་ག་ཧ་ཞེས་ག་ཧ་ད་ལེ་ཀ་ཁ་ག་ག་ཧ་ཧ་ལ་ཏེ་ད་ག་ཧ་ཟེར་ཏེ་ཏེ་ནེ་གའི་ཡོག་ག་ཡང་ཧ་ཞིག་ཡོང་ཆོག་པ་ལེ། ཏེ་ནེ་ག་ཧ་ཞེས་བརྗོད་པ་ཏེ་ནེ་མ་རིག་པ་དང་གཏི་མུག་གི་མུན་པ་དང་ཏེ་ནེ་ལིང་ཏོག་མཐུག་པོ་སལ་ལོ། འོ་ད་ག་ཧ་ཟེར་ཁན་པོ་ད་ང་ཏི་ནང་ཀོ་ཡོད་ཁན་ནི་མ་རིག་པ་གཏི་མུག་གི་ཏེ་མུན་པ་ཚང་མ་ལིང་ཏོག་ཀ་ཟུག་ཅིག་ང་ཏང་མི་ཡི་ག་ལིང་ཏོག་ཡོད་པ་ནང་བཞིན་ཏེ་ཚང་མ་མེད་པར་གྱུར་ཏེ་སལ་བར་གྱུར་རོ་ཟེར། ཏེ་ནེ་ང་ཟེར་ཁན་ནི་དོན་དག་པོ་ཅི་ཨིན་ཀྱག་ཟེར་ན་ཏེ་ནེ་ཡན་ལག་ཞུ་ནོག། ཡན་ལག་གི་རྣམ་པ་ཐམས་ཅད་དག་པ་ཞེས་བྱ་བའི་སྒྲ་འབྱུང་ལོ། ཡན་ལག་ཟེར་ན་ང་ཏང་ད་ཏེ་ལ་འབྱུང་བའི་ང་ཏང་ད་གཏི་མུག་ནང་གཏི་མུག་ལ་འབྱུང་བའི་ཏེ་ནེ་ང་ཏང་མ་ནེ་ཁོ་རང་ཡན་ལག་མང་པོ་ཞིག་ཡོད་ཀྱག་པ་ལེ། འོ་ཏེ་ཡན་ལག་ཟེར་ན་ཁག་མང་པོ་ཞིག་ཡོད་ཀྱག་པ་ཏེ་ཁག་ཚང་མ་རྣམ་པར་དག་ཟེར་པ་ཏེ་གཏི་མུག་གི་ཏེ་ནེ་གཏི་མུག་གཙོ་བྱས་ཏེ་གཏི་མུག་གི་ཡང་ད་ང་ཏང་ཞུ་ན་ཀ་ཏོ་ཏུ་ཞིག་ཡོད་ཀྱག་ལེ། རྩ་ཉོན་དང་ཉེ་ཉོན་ཞུ་ཁན་དང་ད་མང་པོ་ཞིག་ཡོད་ཀྱག་ལེ། ང་ཏང་ཡང་ཉོན་མོངས་པའི་རིགས་ང་ཏང་གཏི་མུག་གི་རིགས་མ་མང་པོ་ཞིག་ཡོད་ཀྱག། ཏེ་གཏི་མུག་གི་རིགས་ཚང་མ་ཏེ་ནེ་པ་རྒྱལ་ལ་བཅོས་ཏེ་དག་པ་ཞེས་བྱ་བའི་སྒྲ་འབྱུང་ཏེ་སྒྲ་ཚང་མ་ཏེ་ནེ་འབྱུང་པིན་མོལ་དུག་པ་ལེ། ཞུ་ཅེས་སི་དོན་དག་པོ་ད་ང་ཏང་ཡུ་ཀ་ཁ་ག་ང་ཅ་ཆ་ཇ་ཉ་ད་པ་རེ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 ་ཏེ་ཚང་མ་འབྱུང་དོག་པ་ཨིན་ན་ཡང་ཨི་ཀ་ཏེ་ནེ་ང་ཏང་དག་ས་དབྱངས་གསལ་གཉིས་ཀ་ཏེ་ནེ་ང་ཏང་དབྱངས་ཀྱི་ཡི་གེ་དབྱངས་ཀྱི་ཡི་གེ་ཏེ་ནེ་ང་ཏང་ཨིན་ན་12་སི་ཡང་ནེ་དང་པོ་ཏེ་ནེ་ཨ་ཨཱ། ཏེ་ནེ་ཨི་ཨཱི། ཏེ་ནེ་ཨུ་ཨཱུ། ཏེ་ནེ་ཨེ་ཨེ། ཏེ་ནེ་ཨོ་ཨཱོ། ཏེ་ནེ་ཨོ་ཨཱོ། ཏེ་ནེ་ཨང་ཨཱ་ཟེར་ཏེ་ཏེ་ཙོགས་པོ་ཏེ་ནེ་12་དང་ཏེ་ནེ་ཀ་ཁ་ག་ག་ཧ་ང་ཟེར་ཏེ་ཅ་ཆ་ཇ་ཇ་ཧ་ཉ་ཟེར་ཏེ་འོ་ཏེ་ཙོགས་པོ་ཏེ་ནེ་ང་ཏང་ཏེ་བ་ང་ཏང་ཀ་ལི་ཞུ་ནོག། ཀ་ལི་ཏེ་ནེ་30་ རྩ་བཞིའི་རིམ་པ་རེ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 ་འབྱུང་པིན་མོལ་འདུག་ག། འོ་ད་ཞུ་ཅེས་དོན་དག་པོ་ང་ཏང་ཀ་ཟུག་ཅིག་བརྗོད་བྱའི་དོན་ཡོད་ཀྱག། དེ་བརྗོད་བྱའི་དོན་རེ་རེ་ཨ་དེ་ནི་ང་ཏང་བརྗོད་བྱའི་དོན་རེ་རེ་ཀ་ནི་དེ་ནི་རྗོད་བྱེད་ཀྱི་ཚིག་ཚང་མ་བིང་ང་མཛད་དེ། དེ་ནི་མཇུག་མའི་ཀ་དེ་ནི་ཀ་ཤ་ཞུ་ནོག། དེ་ནི་ཀ་ཤ་ཧ་ལ་ལེ། ཀ་དང་དེ་ནི་ཤ་གོ་ལོག་ཆོད་ཀྱག་ཐོ་ཀ་ཤ་ཞུ་ནོག། མཇུག་མའི་ཀ་དེ་ནི་ཀ་ཤ་ཞུ་ད་ཅིག་ན་ད་མཇུག་གི་ཀ་ཁ་ག་ག་ང་ཅ་ཆ་ཇ་མཇུག་མའི་ན་དེ་ནི་ཀ་ཤ་ཏྲ་རྒྱ་ཞུ་ཅེས་མེད་ན་ཀ་ཤ་ཟེར་ཅིག་ནང་དེ་ནི་ཡི་གེ་མཇུག་མ་ནོག་པ། མཐར་ཕྱིན་ཅེས་ཆོས་ཐམས་ཅད་བརྗོད་དུ་མེད་པའོ་ཟེར་ཏེ་ང་ཏང་ཆོས་ཐམས་ཅད་ཙམ་ཞིག་ང་ཏང་ཟེར་ནང་ཟེར་མི་ཐུབ་ཅེས་ཟེར་ནོག་པ་སྟེ། མ་ནེ་ཡ་ནི་ང་ཏང་ཞུ་ཅེས་དོན་དག་པ་རྒྱ་ཆེན་པོ་བརྗོད་དུ་མི་རུང་ང་ཏང་མ་ནེ་ཟེར་མི་ཉན་ཅེས་ཧ་ལ་ལེ། ང་ཏང་ཡ་ནི་མ་ནེ་བསམ་པའི་ནང་མ་ནེ་བདེན་པའི་ནམ་ཞིག་ཚུགས་པ་ང་ཏང་ན་ས་ཅིག་ག་དེ་ནི་ང་ཏང་བདེན་པའི་མཐར་ཐུག་ཅིག་མཐར་ཐུག་གི་དེ་ནི་སེམས་ང་ཏང་ཉོན་མོངས་པ་ཐམས་ཅད་མེད་མཁན་སོང་སྟེ། དེ་ནི་ང་ཏང་ཧའི་གོ་སྟེ་མ་གཏོགས་ཏེ་དེ་ཚུགས་པ་ང་ཏང་མོལ་མི་ཉན་ཅེས་ཨིན་ནོག་མོལ་ཏེ་ཧ་ལ་ལེ། ཡི་གེ་མཐར་ཕྱིན་ཏེ་ཆོས་ཐམས་ཅད་བརྗོད་དུ་མེད་པའོ། དེ་མ་བརྗོད་མ་ནེ་མ་ཏང་གསུང་མི་ཉན་ཅེས་མ་ནེ་ཉན་དེ་ཙམ་ང་ཏང་ཞུ་ཅེས་དོན་དག་པོ་པད་རྒྱ་ཆེན་པོ་ནོག་མོལ་ཏེ་ཧ་ལ། དེ་ཟ་ཅིག་དེ་ནི་ང་ཏང་པད་གཏིང་དཔག་པ་ནོག་ཟེར་ན་ང་ཏང་མ་ནེ་དེ་འོ་དེ་ཚང་མ་དེ་ནི་ཅི་ནོག་ཟེར་ན་ད་ཀ་ཟུག་ཞིག་ཨིན་ན་ཡང་དེ་ནི་དག་ས་ང་ཏང་དེ་ལྟར་དེ་ནི་ང་ཏང་དེ་དང་མཉམ་པོ་ཁོང་དང་མཉམ་པོ་དེ་ནི་བྱིས་པ་ཕྲུ་གུ་མང་པོ་དེ་ནི་ཕྲུ་གུ་མང་པོ་དེ་ནི་དག་ས་ང་ཏང་ཡི་གེ་ལེབ་བེ་ཡི་གེ་ང་ཏང་ཡི་གེ་ཁུངས་ཚང་མ་དེ་ནི་ལབ་པའི་དུས་ལ་དེ་ནི་བྱང་ཆུབ་སེམས་དཔའི་ཐུགས་ལ་ཧ་ལ་ཨི་ཕྲུ་གུ་ཚང་མ་ཨི་བྱིས་པ་ཚང་མ་དེ་ནི་ཆོས་ཐམས་ཅད་ཀྱི་སྒོ་དེ་ནི་ཆོས་ཚང་མའི་སྒོ་དེ་ནི་ང་ཏང་བརྒྱ་སྟོང་གྲངས་མེད་པ་འབྱུང་སྟེ་ཧ་ལ་ལེ། དེ་ནི་ང་ཏང་ཡི་གེ་དེ་ནི་སློབ་གྲྭ་ཙོགས་བཞུགས་སའི་དུས་ལ་ཅི་ནི་དེ་དུས་སུ་དེ་ནི་བྱིས་པ་ཙོགས་པོ་ཕྲུ་གུ་ཙོགས་པོ་32000་ཞུ་རུ་བ་ད་ལེ་ཨི་ཟུག་བ། དེ་ནི་ང་ཏང་32000་དེ་ནི་བླ་ན་མེད་པའི་བྱང་ཆུབ་ཏུ་སྨོན་པར་བྱའོ། བླ་ན་མེད་པའི་བྱང་ཆུབ་མ་ནི་དེ་ནི་ཐ་མ་ཐ་མ་ཁོང་ནང་དེ་ནི་སངས་རྒྱས་ཀྱི་གོ་འཕང་ང་དེ་ནི་པད་ཕེབས་ས་ནོག་མོལ་ཏེ་དེ་རེ་བ་དང་སྨོན་ལམ་ཆེན་མོ་མཛད་ཀྱག་ཞུ་བ་ནོག། འོ་ད་དེ་འོ་དེ་ནི་ཅི་ཨིན་ཀྱག་ཟེར་ན་བྱང་ཆུབ་སེམས་དཔའ་ཀ་བོ་དེ་ནི་གཞོན་ནུ་དོན་གྲུབ་དེ་ནི་ཡི་གེ་མཁྱེན་བཞིན་དུ་ཁོང་རང་ཡི་གེ་སྔོན་མ་མ་ནི་མཁྱེན་བཞིན་དུ་དེ་ནི་ཡང་ཡི་གེ་སློབ་གྲྭ་བཞུགས་ས་མཛད་དེ་དེ་ནི་ཡི་གེ་ཀ་ཟུག་ག་སྦྱང་ཅེས་དང་དེ་ཚང་མ་དེ་ནི་ཨིན་ཀྱག། དེ་བ་དེ་ནི་ང་ཏང་ཅི་ཞུ་ནོག་ཟེར་ན་གཞོན་ནུ་རོལ་རྩེད་དེ་ནང་ནས་ད་གཞོན་ནུ་རོལ་རྩེད་དེ་ནང་ནས་ཅི་ཨིན་ཀྱག་ཟེར་ན་འོ་ད་དེ་ནི་ང་ཏང་དང་པོ་དེ་ནི་ང་ཏང་བརྗོད་བྱའི་དོན་དང་རྗོད་བྱེད་ཀྱི་སྒྲ་གསལ་བར་བྱེད་པའི་ཡི་གེ་རིག་བྱེད་བསྟན་པའི་རོལ་རྩེད་ཞུ་མཁན་པོ་དེ་ནོག། ད་ང་ཏང་དབྱངས་གསལ་གྱི་ཡི་གེ་བསླབ་པ་མཛད་དེ་དེ་དབྱངས་གསལ་གྱི་དབྱངས་དང་གསལ་བྱེད་དེ་ཡི་གེ་ཚང་མའི་ཀ་ནི་ཁོང་ལ་ཅི་ཅི་མཁྱེན་ན་མཛད་ཀྱག་དེ་སྐོར་པོ་དེ་ནི་དེ་ཡང་ནི་སྒྲ་ཅི་འབྱུང་ང་མཛད་ཀྱག། དེ་བའི་དོན་པོ་ཀ་ཟུག་ཞིག་ཨིན་ཀྱག། ཡི་གེ་རེ་རེ་དོན་དག་གི་ཀ་ནི་ཁོང་ལ་ཐུགས་རྒྱུད་དེ་ནང་ང་ཅི་འཁྲུངས་ས་མཛད་ཀྱག་ཟེར་པོ་ད་འཁྲུངས་ད་ཅི་དེ་ཚུལ་ཙོགས་པོ་སྟན་ན་མཛད་དེ་ཨིན་ཀྱག་པ། ང་ཏང་མ་འོངས་པའི་བྱིས་པ་དང་ཕྲུ་གུ་དང་གཞོན་ནུ་ཚང་མ་ལ་དེའོ་སྟན་ན་མཛད་པ་དང་འོ་དེ་བའི་དེ་ནི་དག་ས་སྡེ་ཚན་ཙོགས་དུམ་བུ་ཙོགས་པོ་ཞུས་ཏེ་ད་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།